ܐܬܘ̈ܬܢ ܫܦܝܪ̈ܐ، ܠܫܢܢ ܥܬܝܩܐ، ܗܝܡܢܬܐ ܣܘܦܝܬܐ ܕܠܐ ܦܐܫ ܛܠܝܩܐ. ܬܐ ܐܢܬ ܘܐܢܐ ܚܡܚ ܠܗ ܐܝܬܘܬܢ، ܗܡܙܡܚ ܡܘܕܠܐ ܒܕܐܗܐ ܠܫܢܢ ܒܣܝܡܐ، ܗܡܙܡܚ ܓܘ ܒܝܬܐ ܘܡܢ ܚܒܪ̈ܘܬܐ. ܫܠܡܐ ܕܚܘܒܐ ܘܐܝܩܪܐ ܩܐ ܦܪ̈ܓܢܐ ܕܐܬܝܪܝܬܐ ܕܢܘܗܕܪܐ TV. ܒܬ ܦܝܫܚ ܥܡܘܟܘܢ ܡܢܕܪܫ ܥܡ ܚܠܩܬܐ ܕ16، ܗܝ ܕܝܠܗ ܚܠܩܬܐ ܐܚܪܝܬܐ ܓܘ ܕܐܗܐ ܚܘܪܙܐ، ܚܘܪܙܐ ܕܠܫܢܐ ܕܝܡܐ. ܒܗܝܒܝ ܝܘܢ ܩܕ ܡܨܐ ܠܢ ܕܡܩܪܒܚ ܚܕ ܡܢܕܝ ܦܫܝܛܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ، ܐܢ ܐܬܪܐ ܕܒܝܬ ܢܗܪܝܢ ܚܝܢ̈ܐ، ܐܢ ܐܬܪ̈ܘܬܐ ܠܒܕܪ ܡܢ ܐܬܪܐ. ܒܗܝܒܝ ܝܘܢ ܩܕ ܐܢܐ ܕܪ̈ܫܐ ܗܘܐ ܠܗܘܢ ܗܝܪ̈ܢܐ ܩܐܠܘܟܘܢ. ܐܕܝܘܡ ܒܬ ܗܘܐ ܠܢ ܕܪܫܐ ܐܚܪܝܐ، ܗܘ ܕ16 ܝܠܗ، ܒܬ ܗܡܙܡܚ ܠܚܕܐ ܬܘܢܝܬܐ ܕܐܝܬܠܗ ܪܒܐ ܣܘܟܠܐ ܝܢ ܡܥܢܝ، ܘܒܬ ܗܡܙܡܚ ܫܒܘܩ ܡܢ ܩܪܝܬܢ ܠܕܐܝܐ ܬܘܢܝܬܐ، ܒܬ ܗܡܙܡܚ ܒܘܬ ܚܕܟܡܐ ܢܘܩܙ̈ܐ ܕܐܡܝܪܢ ܡܢ ܚܠܩܬܐ ܩܕܡܝܬܐ ܗܠ ܚܠܩܝ̈ܬܐ ܐܚܪ̈ܝܐ، ܡܢ ܐܬܘ̈ܬܐ، ܡܢ ܙܘܥ̈ܐ، ܡܢ ܚܠܦܫܡܗ̈ܐ، ܡܢ ܐܬܘ̈ܬܐ ܕܪܘܟܟܐ. ܐܢܐ ܟܠܗ ܒܚܝܠܐ ܕܐܠܗܐ ܒܬ ܚܙܚ ܠܗܘܢ ܓܘ ܕܐܝܐ ܬܘܢܝܬܐ ܘܒܬ ܟܠܚ ܠܟܠ ܚܕ ܚܒܪܐ ܕܐܝܬ، ܝܢ ܡܢ ܕܐܢܝ ܕܪ̈ܫܐ ܕܝܘܚ ܫܩܝܠܐ، ܒܬ ܟܠܚ ܠܟܠ ܚܕ ܚܒܪܐ ܘܗܡܙܡܚ، ܚܕܐ ܓܗܐ ܐܚܪܬܐ ܒܬ ܬܢܚ ܠܗܘܢ، ܘܫܒܘܩ ܡܢ ܐܗܐ ܒܬ ܗܡܙܡܚ ܠܣܘܟܠܐ ܕܐܗܐ ܬܘܢܝܬܐ، ܡܘܕܝ ܒܝܠܦܐ ܝܘܚ ܘܡܘܕܝ ܒܬ ܝܠܦܚ ܡܢ ܕܐܝܐ ܬܘܢܝܬܐ ܓܘ ܚܝܘܬܢ. ܬܘܢܝܬܐ ܕܐܕܝܘܡ، ܝܢ ܕܐܗܐ ܕܪܫܐ، ܝܠܗ ܒܘܬ ܝܥܢܘܬܐ. ܐܝܟ ܕܒܚܙܝܐ ܝܬܘܢ ܠܐܟܐ، ܬܘܢܝܬܐ ܝܠܗ ܝܥܢܘܬܐ، ܝܢ ܐܡܪܚ ܛܡܥܟܪܘܬܐ، ܝܥܢܝ طمع، ܝܥܢܝ ܐܢܫܐ ܒܚܝܠܐ. ܐܝܡܢ ܕܗܘܐ ܚܕ ܒܪܢܫܐ ܒܚܝܠܐ، ܡܘܕܝ ܝܠܗ ܦܪܩܬܐ ܕܛܡܥܟܪܘܬܐ ܕܝܗ، ܝܢ ܒܚܝܠܘܬܐ ܕܝܗ؟ ܐܝܡܢ ܕܗܘܐ ܐܢܫܐ ܒܚܝܠܐ ܪܒܐ، ܡܘܕܝ ܗܘܝܐ ܦܪܩܬܐ ܕܐܗܐ ܒܚܝܠܘܬܐ؟ ܒܬ ܩܪܚ ܠܕܐܗܐ ܬܘܢܝܬܐ، ܒܬ ܗܡܙܡܚ ܡܢ ܕܐܗܐ ܬܘܢܝܬܐ ܠܣܘܟܠܐ، ܠܚܕܟܡܐ ܡܢ ܢܘܩܙ̈ܐ ܒܬ ܟܠܚ، ܐܝܟ ܕܡܘܕܟܪܝ، ܘܡܘܕܝ ܝܠܗ ܐܢܐ، ܕܐܡܪܚ ܐܢ ܗܘܝ ܙܘܥ̈ܐ، ܐܝܟ ܕܡܘܕܟܪܢ، ܐܢ ܗܘܝ ܡܬܠܩܢܐ، ܡܪܗܛܢܐ، ܡܓܠܝܢܐ، ܚܠܦܫܡܗ̈ܐ، ܐܢܐ ܕܪ̈ܫܐ ܕܝܘܚ ܫܩܝܠܐ ܡܚܕܕܐ، ܒܬ ܟܠܚ ܘܒܬ ܬܢܚ ܠܗܘܢ ܚܕܐ ܓܗܐ ܐܚܪܬܐ ܩܐܠܘܟܘܢ ܩܕ ܒܘܫ ܝܠܦܝܬܘܢ ܒܐܘܪܚܐ ܕܬܘܢܝܬܐ، ܒܘܫ ܡܨܝܬܘܢ ܦܪܡܝܬܘܢ ܠܡܢܕܝ ܕܩܪܐ ܠܘܟܘܢ، ܠܡܬܚܐ ܕܐܢܐ ܕܪ̈ܫܐ ܕܝܗܒܠܢ ܩܐܠܘܟܘܢ. ܗܠܒܬ، ܐܝܟ ܕܡܘܕܟܪܢ، ܬܘܢܝܬܢ ܝܠܗ ܒܘܬ ܝܥܢܘܬܐ، ܝܢ ܐܡܪܚ ܝܢ ܛܡܥܟܪܘܬܐ، ܝܢ ܒܚܝܠܘܬܐ. ܐܝܬ ܗܘܐ ܒܚܕܐ ܓܗܐ ܚܕ ܐܢܫܐ ܐܝܬ ܗܘܐ ܠܗ ܚܕܐ ܩܙܐ. ܗܠ ܠܐܟܐ ܒܬ ܟܠܚ، ܒܬ ܗܡܙܡܚ. ܐܝܟ ܕܒܚܙܝܐ ܝܬܘܢ ܠܐܟܐ ܝܠܗ ܐܝܬ، ܐܝܬܠܢ ܚܒܨܐ، ܬܘ ܛܦܐ ܚܘܬܗ ܝܠܗ ܐܬܘܬܐ ܕܪܘܟܟܐ، ܬܘ ܦܝܫܐ ܬܘ، ܦܝܫܐ ܐܝܬ. ܠܐܟܐ ܒܚܙܝܐ ܝܬܘܢ ܐܬܘܬܐ ܕܗܐ ܒܪܫܐ ܐܗܐ ܣܪܛܘܢܐ ܙܥܘܪܐ ܝܠܗ، ܐܝܟ ܕܡܘܕܟܪܢ ܩܕܡ ܥܕܢܐ، ܝܠܗ ܛܠܩܢܐ ܝܢ ܡܒܛܠܢܐ. ܒܚܕܐ، ܚܙܝܐ ܝܬܘܢ ܐܝܐ ܐܠܦ، ܕܟܪܚ ܓܘ ܚܕ ܡܢ ܚܠܩܝ̈ܬܐ ܗܘܡܙܡܚ ܒܗܣ ܕܟܡܐ ܐܕܫ̈ܐ ܕܐܠܦ ܐܝܬܠܢ. ܐܢ ܚܙܝܬܘܢ ܠܐܟܐ، ܐܝܐ ܐܠܦ ܐܬܝܐ ܗܡܫܐ ܒܫܘܪܝܐ ܗܕܟܐ، ܘܐܠܦ ܒܬܪ ܕܠܬ ܗܡܫܐ ܗܪ ܗܕܟܐ ܒܐܬܝܐ، ܘܐܡܝܪܢ ܐܘܦ ܪܝܫ. ܘܠܐܟܐ ܒܚܙܝܐ ܝܬܘܢ ܐܝܐ ܐܠܦ، ܐܝܐ ܗܘܝܐ ܒܬܪ ܟܠܗ ܐܬܘܬ̈ܐ ܕܓܘ ܠܫܢܐ، ܫܒܘܩ ܡܢ ܐܡܝܪܢ ܕܫܘܪܝܐ ܝܢ ܒܬܪ ܕܠܬ ܘܪܝܫ، ܝܢ ܝܢ ܒܬܪ ܦܚܠܬܐ ܠܡܕ. ܐܝܬܠܢ ܐܟܐ ܚܙܝܬܘܢ ܐܝܬܠܢ ܐܟܐ ܡܒܛܠܢܐ، ܡܪܚܛܢܐ ܐܡܪܢ، ܘܒܠܐܟܐ ܐܢܫܐ، ܠܐ ܩܪܚ ܠܗ ܐܢܫܐ، ܩܪܚ ܠܗ ܐܢܫܐ. ܐܟܐ ܐܝܬܠܢ ܡܒܛܠܢܐ ܝܢ ܬܠܩܢܐ، ܘܒܠܐܟܐ ܒܪܫ ܗܐ، ܡܥܢܝܐ ܕܝܗ ܠܐ ܪܬܡܚ ܠܗ، ܝܢ ܪܬܡܚ ܠܗ، ܐܝ ܐܬܘܬܐ ܕܚܙܚ ܒܪܫܗ، ܬܠܩܢܐ. ܚܙܝܐ ܝܘܚ ܠܐܟܐ ܐܘܦ ܕܠܬ ܛܦܐ ܚܘܬܗ ܝܠܗ ܦܝܫܐ ܕܠܬ، ܝܠܗ ܚܕ ܡܢ ܐܬܘ̈ܬܐ ܕܪܘܟܟܐ. ܩܪܚ ܠܗ ܡܢܕܪܫ ܐܗܐ ܓܪܓܐ، ܐܝܬ ܗܘܐ ܒܚܕܐ ܓܗܐ ܚܕ ܐܢܫܐ، ܐܝܬ ܗܘܐ ܠܗ ܚܕܐ ܩܙܐ. ܟܠ ܝܘܡ ܗܢܐ ܩܙܐ ܝܕܠܐ ܗܘܐ ܚܕܐ ܒܝܬܐ ܕܕܗܒܐ ܩܐ ܗܢܐ ܐܢܫܐ. ܝܥܢܝ ܐܝܬ ܗܘܐ ܚܕܐ ܩܙܐ، ܚܕ ܐܢܫܐ ܐܝܬ ܗܘܐ ܠܗ ܚܕܐ ܩܙܐ، ܝܢ ܚܕܐ، ܦܚܠܬܐ، ܚܕܐ ܩܙܐ، ܟܐ ܝܕܠܐ ܗܘܐ ܟܠ ܝܘܡ ܚܕܐ ܒܝܬܐ. ܩܐ ܪܒܐ ܥܕܢܐ ܟܐ ܝܕܠܐ ܗܘܐ ܚܕܐ ܒܝܬܐ، ܝܥܢܝ ܕܕܗܒܐ. ܬܘܚܡܢܗ ܗܢܐ ܐܢܫܐ ܘܐܡܝܪܗ، ܝܥܢܝ ܐܗܐ ܐܢܫܐ ܡܘ ܐܡܝܪܗ؟ ܬܘܚܡܢܗ. ܡܘ ܐܡܝܪܗ ܒܝܠܗ ܘܒܝܠ ܓܢܗ؟ ܩܡܘܕܝ ܐܢܐ ܟܠ ܝܘܡ ܣܦܪܢ ܗܠ ܗܝ ܥܕܢܐ، ܗܠ ܕܗܝ ܥܕܢܐ ܕܝܕܠܐ ܩܙܝ؟ ܩܡܘܕܝ ܠܐ ܒܚܕܐ ܓܗܐ ܦܠܛܢ ܠܗܘܢ ܟܠܗ ܒܝܥ̈ܐ ܒܚܕܐ ܓܗܐ ܒܢܦܫܝ، ܘܗܘܐ ܠܝ ܪܒܐ ܕܗܒܐ؟ ܝܥܢܝ ܠܐܟܐ ܐܝܬ ܗܘܐ ܠܗ ܐܗܐ ܐܢܫܐ ܚܕܐ ܩܙܐ، ܟܐ ܝܕܠܐ ܗܘܐ ܗܡܫܐ ܟܠ ܝܘܡ ܚܕܐ ܒܝܬܐ ܕܕܗܒܐ. ܬܘܚܡܢܗ، ܐܡܝܪܗ، ܡܢ ܓܒ ܐܢܐ ܣܦܪܢ ܪܒܐ ܥܕܢܐ، ܩܡܘܕܝ ܠܐ ܦܠܛܢ ܠܗܘܢ ܒܚܕܐ ܓܗܐ ܘܦܝܫܢ ܪܒܐ ܥܬܝܪܐ، ܪܒܐ ܙܢܓܝܢ، ܕܗܘܐ ܠܝ ܪܒܐ ܕܗܒܐ، ܡܢ ܓܒ ܣܦܪܢ ܐܢܐ ܟܠ ܝܘܡ ܚܕܐ ܒܝܬܐ ܝܕܠܐ ܩܐܠܝ. ܕܒܝܩܐ ܠܗ ܠܩܙܐ ܡܣܟܢܬܐ، ܦܪܝܡܐ ܠܗ ܘܚܫܒ ܠܗ ܒܬ ܡܫܟܚ ܓܘ ܟܣܗ ܪܒܐ ܡܢ ܒܝܥ̈ܐ ܕܕܗܒܐ. ܐܝܢܐ ܦܪܝܡܐ ܠܗ ܘܛܥܐ ܠܗ ܓܘܗ، ܝܥܢܝ ܓܘ ܕܩܙܐ، ܐܠܐ ܠܐ ܡܘܫܟܚ ܠܗ ܡܢܕܝ ܓܘܗ. ܦܫܡ ܠܗ ܒܡܢܕܝ ܕܥܒܕ ܠܗ، ܘܟܠܗ ܕܘܠܬܗ ܡܛܘܠܩܐ ܠܗ، ܝܢ ܡܛܘܠܩܐ ܠܗ ܐܡܪܚ ܒܐܝܕܬ̈ܗ، ܝܢ ܒܢܦܫܗ. ܗܠܒܬ ܠܐܟܐ ܐܝܟ ܕܡܘܕܟܪܢ، ܩܡ ܦܪܡ ܠܗ ܩܙܐ، ܘܬܘܚܡܢܗ ܩܕ ܐܢ ܦܪܡ ܠܗ ܒܚܙܐ ܓܘܗ ܪܒܐ ܒܝܥ̈ܐ، ܘܐܢܐ ܒܝܥ̈ܐ ܪܒܐ ܒܬ ܥܒܕܝ ܠܗ ܒܚܕ ܝܘܡܐ ܪܒܐ ܙܢܓܝܢ، ܪܒܐ ܥܬܝܪܐ. ܐܝܢܐ ܪܒܐ ܦܫܡ ܠܗ ܐܝܡܢ ܦܪܝܡܐ ܠܗ ܩܙܐ ܘܚܙܐ ܠܗ ܩܕ ܟܘ ܝܢ ܗܝܟ ܒܝܥ̈ܐ ܐܝܬ ܓܘ ܟܣܐ ܕܝܗ ܠܝܬ. ܦܫܡ ܠܗ ܪܒܐ ܠܡܢܕܝ ܕܥܒܕ ܠܗ ܐܘܢ، ܣܒܒ ܚܫܒ ܗܘܐ ܩܕ ܦܐܫ ܗܘܐ ܥܬܝܪܐ، ܡܢ ܓܒ ܣܦܪ ܗܘܐ ܝܘܡܐ ܒܝܘܡܐ ܝܕܠܐ ܗܘܐ ܚܕܐ ܒܝܬܐ ܕܕܗܒܐ. ܣܘܟܠܐ ܝܢ ܡܥܢܝܐ ܕܐܗܐ ܡܢܕܝ ܚܙܚ ܩܕ ܒܐܡܪܐ ܝܠܗ: ܗܘ ܕܛܥܐ ܒܬܪ ܪܒܐ، ܝܥܢܝ ܗܘ ܐܢܫܐ ܕܛܥܐ ܒܬܪ ܪܒܐ، ܒܬ ܡܛܠܩ ܐܘܦ ܗܘ ܡܢܕܝ ܕܐܝܬ ܓܘ ܐܝܕܗ. ܚܙܝܬܘܢ ܣܘܟܠܐ ܕܐܗܐ ܬܘܢܝܬܐ، ܒܐܡܪܐ ܝܠܗ ܩܕ ܗܘ ܒܪܢܫܐ ܕܡܬܚܡܢ ܕܛܥܐ ܗܡܫܐ ܒܥܐ، ܐܢܫܐ ܒܚܝܠܐ ܝܠܗ، ܕܪܒܐ ܐܢܫ̈ܐ ܒܚܝܠܐ ܝܢܐ، ܕܡܓܪܒܝ ܝܘܡܐ ܘܠܝܠܐ ܦܝܫܝ ܥܬܝܪ̈ܐ، ܦܝܫܝ ܙܢܓܝܢ̈ܐ، ܐܝܢܐ ܠܐ ܝܕܥܝ ܩܕ ܐܘܦ ܗܘ ܡܢܕܝ ܕܐܝܬ ܠܗ ܒܬ ܛܠܩ. ܐܗܐ ܡܠܘܦܐ ܠܢ ܬܘܢܝܬܐ ܩܕ ܒܪܢܫܐ ܗܘܐ ܪܙܝ ܡܢܕܝ ܕܐܝܬ ܠܗ، ܠܐ ܗܘܐ ܒܚܝܠܐ. ܐܢ ܗܘܐ ܒܪܢܫܐ ܨܦܝܐ، ܐܠܗܐ ܒܬ ܝܗܒܠ ܠܗ ܐܝܟ ܨܦܝܘܬܗ، ܘܐܢ ܒܪܢܫܐ ܗܘܐ ܚܪܒܐ، ܒܬ ܫܩܠ ܐܝܟ ܚܪܒܝܘܬܗ. ܗܕܝܐ ܒܬ ܕܥܪܚ ܠܬܘܢܝܬܐ ܘܟܠܚ ܠܟܠ ܚܕ ܚܒܪܐ ܕܐܝܬ ܡܢܕܝ ܕܫܩܝܠܐ ܝܘܚ ܓܘ ܕܪܫܐ ܕܥܒܝܪܗ. ܗܠܒܬ ܚܙܚ ܠܐܟܐ، ܡܛܝܢ ܠܐܟܐ كل يوم. ܗܢܐ، ܚܙܝܬܘܢ ܗܢܐ، ܝܥܢܝ ܐܗܐ، ܩܙܐ ܝܕܠܘܐ، ܚܙܝܬܘܢ ܗܐ ܒܪܫܗ ܡܬܠܩܢܐ، ܝܥܢܝ ܝܕܠܘ̈ܬ، ܠܐ ܐܡܪܚ ܝܕܠܗܘ̈ܬ، ܝܕܠܘ̈ܬ، ܝܠܗ ܡܬܠܩܢܐ ܒܪܫܗ، ܠܐ ܦܝܫܐ ܪܬܡܬܐ، ܝܢ ܦܝܫܐ ܟܬܝܒܬܐ. ܚܕܐ ܒܝܬܐ ܕܕܗܒܐ ܩܐ ܗܢܐ ܐܢܫܐ. ܚܙܝܬܘܢ ܡܬܠܩܢܐ ܠܐܟܐ. ܩܐ ܪܒܐ ܥܕܢܐ ܟܐ ܝܕܠܘ̈ܬ ܚܕܐ ܒܝܥܬܐ. ܐܢ ܕܥܪܚ ܠܐܟܐ ܒܚܙܚ ܝܕܠܐ. ܒܬܪ ܠܡܕ ܚܙܝܬܘܢ ܠܗ ܐܝ ܐܠܦ. ܠܐ ܝܠܗ ܐܝܟ ܐܠܦ ܕܐܡܝܪܢ ܩܕܡܝܬܐ ܝܢ ܕܬܪܝ ܩܡܘ، ܣܒܒ ܐܝܬܠܢ ܐܝܐ ܐܠܦ ܗܡܫܐ ܟܬܒܚ ܠܗ ܒܬܪ ܠܡܕ ܐܝܟ ܕܡܘܕܟܪܢ ܓܘ ܕܪܫܐ ܕܩܕܡ ܡܢܗ. ܬܘܚܡܢܗ ܗܢܐ ܐܢܫܐ ܘܐܡܝܪܗ. ܚܙܝܬܘܢ ܐܢܫܐ، ܐܠܦ ܛܠܝܩܬܐ، ܘܐܡܝܪܗ، ܐܠܦ ܛܠܝܩܬܐ ܐܝܬ ܩܕܡ ܡܢܗ. ܩܡܘܕܝ ܐܢܐ، ܝܢ ܐܢܐ ܝܐܡܪܚ، ܝܠܗ ܚܠܦ ܫܡܗܐ، ܟܠ ܝܘܡ ܣܦܪܢ ܗܠ ܗܝ ܥܕܢܐ، ܗܠ ܕܗܝ ܥܕܢܐ ܕܝܕܠܐ ܩܙܝ. ܚܙܝܬܘܢ ܐܠܦ ܐܬܝܐ ܗܕܟܐ ܒܬܪ ܐܬܘܬܐ ܕܠܡܕ ܗܡܫܐ. ܩܡܘܕܝ ܠܐ، ܚܙܝܬܘܢ ܚܕܐ ܓܗܐ ܐܚܪܬܐ ܒܐܬܝܐ ܝܠܗ ܠܐܟܐ ܐܝܐ ܐܠܦ. ܒܚܕܐ، ܚܙܝܬܘܢ ܐܝܐ ܐܠܦ، ܠܐ ܝܠܗ ܐܝܟ ܕܐܝܐ ܐܠܦ، ܣܒܒ ܐܬܐ ܠܗ ܒܬܪ ܕܠܬ، ܘܐܬܝܐ ܒܬܪ ܪܝܫ، ܘܐܬܝܐ ܒܫܘܪܝܐ ܕܚܒܪܐ. ܥܕܢܐ ܕܡܫܪܐ ܚܒܪܐ ܒܐܠܦ، ܟܬܒܚ ܠܗ ܒܐܘܐ ܦܨܠܐ ܕܐܠܦ. ܓܗܐ، ܚܙܝܬܘܢ ܐܝܐ ܐܠܦ، ܐܡܝܪܢ ܐܬܝܐ ܐܝܐ ܐܠܦ ܗܡܫܐ ܒܚܪܬܐ ܕܚܒܪܐ ܗܕܟܐ، ܘܟܠ ܐܬܘܬ̈ܐ ܫܒܘܩ ܡܢ ܕܠܬ ܘܪܝܫ ܘܠܡܕ. ܦܠܛܢܘܢ، ܗܐ ܐܝܟ ܛܠܝܩܬܐ، ܐܝܟ ܐܝܬܠܢ ܪܘܚܐ، ܘܘ ܪܘܚܐ، ܦܠܛܢܘܢ، ܝܢ ܦܠܛܢܘܢ، ܚܙܝܬܘܢ ܠܐ ܐܡܝܪܢ ܦܠܛܢܘܢ، ܢܘܢ. ܟܠܝܗܝ ܒܝܥ̈ܐ ܒܚܕܐ. ܚܙܝܬܘܢ ܕܠܬ، ܐܝܟ ܐܝܬܠܢ ܪܘܟܟܐ، ܘܐܝܬܠܢ ܠܐܟܐ ܐܠܦ ܒܗܘ ܦܨܠܐ، ܣܒܒ ܩܕܡ ܡܢܗ ܐܝܐ ܕܠܬ، ܦܝܫܐ ܟܬܝܒܬܐ ܐܝܐ ܐܠܦ ܗܕܟܐ. ܓܗܐ ܒܢܦܫܝ، ܚܙܝܬܘܢ ܠܗ ܐܝܐ ܩܫܬܐ ܙܥܘܪܬܐ ܚܘܬ ܗܐ، ܐܡܪܚ ܒܢܦܫܝ، ܠܐ ܐܡܪܝ ܒܢܦܫܝ، ܠܐ ܐܡܪܝ ܒܢܦܫܝ، ܒܢܦܫܝ، ܩܪܝܐ ܦܝܫܐ ܐܝܟ ܘܘ. ܘܗܘܐ ܠܝ ܪܒܐ ܕܗܒܐ. ܕܒܝܩܐ ܠܗ ܠܩܙܐ ܡܣܟܢܬܐ، ܘܦܪܝܡܐ ܠܗ ܘܚܫܒ ܠܗ ܒܬ ܡܫܟܚ ܝܢ ܡܫܟܚ ܓܘ ܟܣܐ. ܚܙܝܬܘܢ ܐܡܝܪܢ ܟܣܐ، ܐܝܬܠܢ ܪܝܫ ܒܬܪ ܟܦ، ܐܝܢܐ ܛܠܝܩܬܐ ܠܐ ܦܝܫܐ ܪܬܡܬܐ، ܣܒܒ ܐܝܬܠܢ ܡܬܠܩܢܐ ܒܪܫܗ. ܐܝܐ ܗܐ ܝܠܗ ܩܐ ܢܩܒܐ ܗܡܫܐ، ܥܕܢܐ ܕܐܡܪܚ ܟܣܗ، ܝܥܢܝ ܟܣܐ ܕܝܗ، ܟܣܗ، ܡܬܚ ܗܐ ܘܛܦܐ ܒܪܫܗ، ܩܐ ܢܩܒܐ. ܥܕܢܐ ܕܐܡܪܚ ܟܣܗ، ܩܐ ܐܘܪܙܐ ܟܣܗ، ܠܐ ܡܬܚ ܛܦܐ، ܐܚܟܝ ܗܐ. ܪܒܐ ܡܢ ܒܝܥ̈ܐ ܕܕܗܒܐ، ܐܝܢܐ ܦܪܝܡܐ ܠܗ، ܛܥܐ ܠܗ، ܝܥܢܝ ܗܘ ܐܢܫܐ ܛܥܐ ܠܗ، ܚܙܝܬܘܢ ܠܐ ܐܡܝܪܢ ܛܥܐ ܠܗ، ܐܢ ܗܘܐ ܢܩܒܐ ܕܐܡܪܚ ܛܥܐ ܠܗ، ܡܬܚ ܒܪܫܗ ܛܦܐ، ܐܝܢܐ ܕܟܪܢܝܐ ܝܠܗ ܐܘܪܙܐ، ܕܐܡܪܚ ܛܥܐ ܠܗ ܓܘܗ، ܝܥܢܝ ܓܘܗ، ܝܥܢܝ ܓܘ ܕܩܙܐ، ܝܠܗ ܢܩܒܐ، ܗܐ ܛܦܐ ܒܪܫܗ. ܐܠܐ، ܚܙܝܬܘܢ ܐܠܦ ܐܬܝܐ ܝܠܗ ܒܬܪ ܠܡܕ، ܗܕܟܐ ܒܗܝ ܦܨܠܐ، ܠܐ، ܚܙܝܬܘܢ ܠܡܕ ܘܐܠܦ ܒܗܘ ܦܨܠܐ. ܡܘܫܟܚ ܠܗ، ܝܥܢܝ ܡܘܫܟܚ ܠܗ ܡܢܕܝ ܓܘܗ، ܓܘܗ، ܝܥܢܝ ܓܘ ܕܩܙܐ، ܗܐ ܛܦܐ ܒܪܫܐ ܕܝܗ ܣܒܒ ܢܩܒܬܢܝܐ، ܢܩܒܐ ܝܠܗ. ܦܫܡ ܠܗ ܒܡܢܕܝ ܕܥܒܕ ܠܗ ܘܟܠܗ ܕܘܠܬܗ ܬܘܠܩܐ ܠܗ، ܝܢ ܬܘܠܩܐ ܠܗ ܒܐܝܕܬ̈ܗ ܒܢܦܫܗ. ܘܠܐ ܩܫܬܐ ܚܘܬ ܗܐ، ܦܝܫܐ ܢܦܫܗ، ܠܐ ܢܦܫܗ. ܗܠܒܬ، ܠܐܟܐ ܚܙܐ ܠܢ ܐܝܐ ܬܘܢܝܬܐ، ܟܠܐ ܠܢ ܚܕܟܡܐ ܚܒܪ̈ܢܐ ܐܢܝ ܕܫܩܝܠܐ ܝܘܚ ܒܗܣܐ ܓܘ ܕܪܫܐ ܕܥܒܝܪܗ. ܐܝܐ ܬܘܢܝܬܐ ܡܢܕܪܫ ܒܬ ܐܡܪܢ ܩܕ ܝܠܦܚ ܡܢܗ ܩܕ ܗܘܚ ܪܙܝ ܡܢ ܡܢܕܝ ܕܐܝܬܠܢ ܐܚܢܝ، ܘܠܐ ܗܘܚ ܒܚܝܠܐ ܓܘ ܚܝܘܬܢ. ܣܒܒ ܐܦ ܡܪܢ ܝܫܘܥ ܡܫܝܚܐ ܡܠܘܦܢ ܝܠܗ، ܒܐܡܪܐ ܝܠܗ ܓܘ ܨܠܘܬܐ ܡܪܢܝܬܐ، ܗܒܠܢ ܠܚܡܐ ܕܣܘܢܩܢܢ ܝܘܡܢܐ. ܠܐ ܝܠܗ ܒܐܡܪܐ ܗܒܠܢ ܠܚܡܐ ܕܚܕܐ ܫܢܬܐ، ܕ10 ܫܢ̈ܐ. ܝܥܢܝ ܓܪܓ ܛܠܒܚ ܡܢ ܐܠܗܐ ܩܕ ܝܗܒܠܢ ܐܝܟ ܝܘܡܢܢ. ܠܐ ܗܘܚ ܒܚܝܠ̈ܐ، ܗܘܚ ܪܙܝ ܡܢ ܡܢܕܝ ܕܐܝܬܠܢ. ܠܐ ܐܡܪܚ ܐܘܐ ܦܠܢ ܐܢܫܐ ܐܝܬܠܗ، ܐܢܐ ܠܝܬܠܝ، ܓܪܓ ܗܘܢ ܒܘܫ ܨܦܝܝ ܡܢ ܒܪܢܫܐ. ܓܪܒ ܗܘܐ ܨܦܝܝ. ܐܝܢܐ ܠܐ ܓܪܒܚ ܩܕ ܐܡܪܚ ܐܚܢܝ ܗܘܚ ܒܘܫ ܨܦܝܝ ܡܢ ܦܠܢ ܐܢܫܐ. ܗܘܚ ܨܦܝܝ ܩܐ ܓܢܢ، ܠܐ ܗܘܚ ܒܚܝܠ̈ܐ، ܠܐ ܗܘܚ ܛܡܥܟܪ̈ܐ، ܠܐ ܗܘܚ ܝܥܢܝ، ܐܠܐ ܗܘܚ ܪܙܝ ܡܢܕܝ ܕܐܝܬܠܢ ܓܘ ܚܝܘܬܢ. ܡܛܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܐ ܐܚܪܝܐ ܕܠܫܢܐ. ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ ܚܙܝܢ̈ܐ ܕܐܬܪܝܬܐ ܕܢܘܗܕܪܐ TV، ܓܘ ܡܘܕ ܫܘܦܐ ܕܝܬܘܢ ܒܚܝܐ، ܩܕ ܗܘܐ ܠܘܟܘܢ ܥܡܢ، ܥܡ ܕܐܢܐ ܕܪ̈ܫܐ 16 ܕܫܩܠܢ ܓܘ ܠܫܢܐ، ܒܗܝܒܝ ܝܘܢ ܩܕ ܡܨܐ ܠܝ ܡܡܛܢ ܡܢܕܝ ܕܝܗܒܠܢ ܕܐܢܐ ܕܪ̈ܫܐ ܕܓܘ ܠܫܢܐ. ܓܪܒܘܢ ܡܢܕܪܫ، ܫܒܘܩ ܡܢ ܚܙܝܬܘܟܘܢ ܠܕܐܢܐ ܕܪ̈ܫܐ ܠܐܬܪܝܬܐ ܕܢܘܗܕܪܐ TV، ܡܢܕܪܫ ܚܙܝܬܘܢ ܠܗܝ ܓܘ website ܕܫܘܬܐܣܐ ܥܘܕܪܢܝܐ ܕܢܝܢܘܐ، ܩܕ ܒܘܫ ܡܨܝܬܘܢ ܗܘܝܬܘܢ ܡܨܝܢ̈ܐ ܒܗܘ ܡܢܕܝ ܕܝܗܒܠܢ ܩܐܠܘܟܘܢ ܕܐܢܐ ܕܪ̈ܫܐ. ܐܝܬܠܝ ܩܘܒܠܛܝܒܘܬܐ ܓܘܪܬܐ ܡܢ ܐܬܪܝܬܐ ܕܢܘܗܕܪܐ TV، ܩܐ ܟܠ ܥܒܘܕ̈ܐ ܕܐܗܐ ܐܬܪܝܬܐ، ܩܐ ܦܪܣܬܗ ܕܐܗܐ ܚܘܪܙܐ. ܐܡܝܢܐܝܬ ܫܘܫܛܐ ܘܡܢܬܝܬܐ ܩܐܠܝܗܝ، ܒܚܝܠܐ ܕܐܠܗܐ ܒܚܙܚ ܦܘܠܚܢ̈ܐ ܓܘܪ̈ܐ ܒܐܘܪܚܐ ܕܐܗܐ ܐܬܪܝܬܐ ܘܡܢܬܝܬܐ ܩܐܠܗ. ܗܠܒܬ ܐܘܦ ܐܝܬܠܝ ܩܘܒܠܛܝܒܘܬܐ ܡܢ ܫܘܬܐܣܐ ܥܘܕܪܢܝܐ ܕܢܝܢܘܐ، ܐܢܝ ܕܗܘܐ ܠܗܘܢ ܣܢܕܢ̈ܐ ܕܐܗܐ ܚܘܪܙܐ، ܩܕ ܐܝܬܠܗܝ ܚܘܒܐ ܕܝܠܦ ܟܠ ܚܕ ܒܪܘܢܐ ܘܒܪܬܐ، ܐܢܝ ܕܗܠ ܐܕܝܘܡ ܠܝܬ ܗܘܐ ܠܗܝ ܡܨܝܬܐ ܩܕ ܩܪܝ ܗܘܘ ܘܟܬܒܝ ܗܘܘ ܒܐܗܐ ܠܫܢܐ. ܐܗܐ ܒܬ ܗܘܐ ܗܝܪܢܐ ܩܐܠܝܗܝ، ܩܐ ܕܐܢܝ ܦܪܝܫܐܝܬ ܒܝܠܦܐ ܝܢܐ ܗܕܝܐ ܠܫܢܐ. ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ. ܐܢܐ ܡܚܒܢܘܟܘܢ ܡܫܡܫܢܐ ܪܘܢܝ ܦܛܪܘܣ. ܩܒܠܘܢ ܟܠ ܚܘܒܝ ܘܐܝܩܪܝ، ܒܬ ܐܡܪܢ ܩܐܠܘܟܘܢ ܦܘܫܘܢ ܒܫܝܢܐ. ܐܬܘܬܢ ܫܦܝܪ̈ܐ، ܠܫܢܢ ܥܬܝܩܐ، ܗܝܡܢܬܐ ܣܘܦܝܬܐ، ܕܠܐ ܦܐܫ ܛܠܝܩܐ. ܬܐ ܐܢܬ ܘܐܢܐ ܚܡܚ ܠܗ ܐܝܬܘܬܢ، ܗܡܙܡܚ ܡܘܕܠܐ ܒܕܐܗܐ ܠܫܢܢ ܒܣܝܡܐ، ܗܡܙܡܚ ܓܘ ܒܝܬܐ ܘܡܢ ܚܒܪܐ.